ܐܘܢܐ ܘܫܪܐ ܘܡܠܟܐ ܡܡܙܝܙܚ ܚܘܠܘܟܢܐ، ܒܘ ܥܣܠ ܥܝܘܪܢܘܝܢܐ. أهلا وسهلا ܒܫܝܢܐ. ܫܟܪܝܢܐ ܐܠܗܐ ܬܘܕܝ ܠܡܪܝܐ، ܟܬܠܝ ܚܒܪܐ ܟܐܡܪܢܐ ܐܟ ܡܝܬܐ ܒܘ ܫܟܠܢܐ ܫܒܩܢܐ غلبة، ܟܘܢܟܘ ܐܝ ܓܠܘܬܐ ܢܫܐ ܠܐ ܡܚܠܨ ܠܗ ܡܩܡ ܐܝ ܓܠܘܬܐ. ܟܠ ܓܠܘܬܐ ܡܘܬܐ ܝܘܚ، ܟܡܐ ܟܘܪܐ ܟܐܣܡܢܐ ܘܚܒܪܢܐ تكرار ܠܡܐ، ܠܐ ܬܝܘܡܐ ܡܪܝܕܝ، ܕܒܪܝܬ ܒܒܐ ܐܕܘܥܐ ܝܘ ܕܡܪܐ ܘܡܝܕܢܐ. ܐܝܠܢܐ ܡܝܕܬ ܠܗ ܡܕܘܟܬܐ، ܡܒܠܬ ܠܗ ܠܕܘܟܬܐ ܚܪܬܐ، ܠܘܓܝܘܥܐ ܓܢܫ ܦܘ ܐܝܠܢܐ. ܟܪܐ ܡܢ ܟܝܒܝ ܚܣܘܡ؟ ܐܝ ܟܪܐ ܐܘ ܒܥܘܝܠܐ ܚܕܝܘܬܐ، ܐܚܢܐ ܟܐܣܡܝܢܐ غلبة ܡܝܕܢܐ ܟܠ إنسان ܟܐܡܪ ܟܝܒܗ ܗܘܐ ܒܫܒܩܢ، ܠܝܒܗ ܗܘܐ صنعتكار. ܐܝ ܩܛܠܬܐ ܝܘ ܒܚܪ ܝܘ ܠܓ ܡܚܠܨܝܢܐ ܡܝܢܐ ܠܐ ܢܣܚܘܐ ܐܝ ܟܪܐ ܐܝܕܐ، ܟܒܥܝܠܐ ܝܠܦܢܐ ܐܡܬܢܝܘܬܐ. ܗܡܐ ܠܐ ܒܘ ܦܝܡܐ ܚܕܘܡ ܓܠܝܢ ܕܟܐܡܪ ܕܡܝ يا رب يا رب غلبة ܢܐ. ܟܒܥܝܠܐ غلبة فداكارية ܠܝܡܬܐ. ܗܟܐ ܟܐܡܪ ܐܘ ܠܐ ܡܕܥܐ ܠܐ ܬܝܘ ܥܝܒܐ، ܐܘ ܠܐ ܝܠܦܐ ܥܝܒܐ ܝܘ. ܗܢܝ 40 ܫܢ̈ܐ مكتب ܡܢ ܕܒܥܬܟ ܛܘܪܝܐ ܓܡ ܡܝܕܬ. ܠشخص ܡܘ ܥܡܝܕܢ ܗܐ ܠܐ ܡܕܠܗ ܩܙܬܐ ܒܝܕܗ، ܠܐ ܟܬܒܐ ܠܓ ܡܕܘ ܒܝܬ ܗܝܕܗ. ܘܝܠܦܢܐ خلاص ܝܘ ܕܡܝܢܐ ܡܝܕܝܢܐ ܐܘܪܢܟ غير ܥܡܐ. ܟܬܠܢ غلبة ܥܡܐ ܫܘܬܐܣܐ، ܘܝܠܐ ܠܐ ܕܟܐܡܪܢܐ ܘخلاص ܕܘ ܥܡܢܐ. ܚܪ ألمانيا ܕܡܝܢܐ دولة ܩܘܝܬܐ ܡܕܒܪܝܬܐ، ܟܡܐ ܦܪܛܝܐ ܟܬܠܐ ܘܦܪܛܝܐ ܪܒܐ ܘܩܘܝܐ ܗܘ ܕܟܐ ܡܕܒܪܝܠܐ. ܐܚܢܐ ܝܐ ܩܪܝܠܢ مكتب ܝܐ ܠܐ ܩܪܝܠܢ. ܘܐܢܩܐ ܗܘܝܢܐ ܪܫܐ ܕܫܘܬܐܣܐ ܘܚܪܒܝܕܢ ܐܝ ܩܘܝܕܢ ܘܐܢܪܓܝܕܢ ܩܪܫܝ ܕܚܕܘܕܐ ܝܘ. ܡܝܕܝܢܐ ܡܬܠܐ ܗܟܐ ܕܡܝܢܐ ܥܡܢܐ، ܟܒܥܝܠܢ ܥܡܐ ܪܒܐ، ܟܒܥܝܠܢ ܫܚܨܬ ܪܒܐ، ܐܒܪܝܬ ܒܒܐ. ܐܝܢܐ ܩܕ ܡܝܟܘ ܩܕ ܒܘ ܚܪܒ ܟܐܡܪܘ ܦܘܠܐ ܕܘܕ ܠܐ ܡܝܟܟ ܒܘ ܟܘܪܐ، ܠܟܘܐ ܗܓܬ ܡܝܢܐ. ܐܝܢܐ ܩܐ ܡܩܕ ܡܝܟܟ ܒܘ ܚܪܒ ܗܘ ܐܒܪܝܬ ܒܒܐ ܙܕ ܟܐ ܩܘܐ ܚܢܝ ܕܥܕܘ ܕܟܐ ܡܚܪܒܝ ܒܣܘܪܝܐ. ܟܬܐ غاية، ܟܬܐ ܐܡܬܐ، ܟܕܥܝ روحية، ܟܕܥܝ ܡܢ ܟܒܥܝ ܠܘ ܥܡܐ. ܐܘ سلاح ܪܒܐ، ܐܘ ܡܕܥܢܐ ܪܒܐ، ܐܝ ܚܕܝܘܬܐ ܝܘ. ܐܘܢܐ ܐܝܒܘܟ ܗܬ ܐܝܒܝ. حلو، ܐܘܢܐ، ܐܝ ܕܪܒܐ ܐܘ ܥܡܢܐ ܟܬܘܐ ܚܐ، ܒܣܥܬܐ ܕܟܝܬܘ ܕܡܝܢܐ ܓܠܘܬܐ ܪܒܬܐ ܒܬܪ ܐܘ ܥܡܐ ܣܘܪܝܝܐ. ܛܘܪ ܥܒܕܝܢ ܚܠܝܘ ܓܫܩ، ܘܣܘܪܝܐ ܟܠܝܐ ܒܩܪܒܐ، ܘܥܝܪܩ ܘܥܡܐ ܡܒܠܒܠ. ܐܝ ܕܪܒܐ ܐܘ ܥܡܢܐ ܕܝ ܓܠܘܬܐ، ܐܝ ܕܪܒܐ ܟܦܗܡܠܐ ܕܟܬܝܘ ܐܘ ܥܕܐ ܐܘ ܙܒܢܐ ܕܝ ܚܕܝܘܬܐ؟ ܒܫܪܪܐ ܟܐܡܪܢܐ ܐܘ ܣܡܝܐ ܗܘܠ ܕܟܦܫ ܓܦܫ ܣܡܝܐ. ܟܐ ܡܬܝܐ ܩܢܐ ܕܢܫܐ ܠܓ ܡܬܦܟܪ ܐܘ ܚܒܪܢܐ ܕܝܕܝ ܘܕܝܕܘܟ. ܩܫܝܬܪ ܡܝܢܝ ܠܬܘܐ، ܐܘ ܥܕܐ ܛܪܝܠܝ ܡܐܟܘܠܐ، ܟܐ ܕܥܝܢܐ ܕܚܡ ܓܓܢ ܥܡܐ ܒܨܘܪܐ، ܗܝܐ ܠܘܟܬܐ ܥܡܝ ܐܘܢܐ ܥܡܝ. ܐܕܝܘܡ ܡܟܪܝܬܘ ܡܚܪܒܢܐ ܒܘ ܐܬܪܐ، ܕܡܝܢܐ ܒܣܘܪܝܐ. ܐܝ ܚܙܝܬܐ ܕܝܕܘܟ ܥܠ ܐܘ ܡܝܕܢܐ ܡܢܝܘ، ܘܐܘ ܥܡܐ ܣܘܪܝܝܐ ܩܝܘ دائما ܬܘܝܠܗ ܡܝܕܐ ܛܒܘ ܟܐ ܬܘܪ ܐܝ ܡܢܬܐ ܕܘ ܡܝܕܐܘ؟ ܒܫܪܪܐ ܢܩܐ ܣܡܘܝܠܝ ܫܠܡܐ ܐܠܘܟ ܘܠܐ ܡܚܪܒܢܐ ܘܫܚܨ ܡܕܘ ܐܬܪܐ ܟܐ ܛܘܐ ܐܠܦܐ ܡܝܢܐ ܬܪܟܐ. ܡܠܝܠܘܟ ܒܩܡܝܬܐ ܐܚܢܐ ܣܓ ܡܝܬܐ ܝܢܐ، ܣܓܐ ܡܪܝܢܐ ܬܪܟܐ. ܡܪܟܐ ܠܘܓ ܢܦܩ ܡܝܕܐ، ܒܣ ܡܠܝܠܘܟ ܟܠ ܐܝܠܢܐ ܒܓܢܬܐ ܕܝܕܗ ܟܐ ܝܘܥܐ. ܐܝܢܐ ܩܕ ܗܘܝܠܢ ܡܝܕܐ ܕܡܝܢܐ ܐܡܬܢܘܝܐ ܝܢܐ، ܚܕ ܟܬܠܗ ܚܒܪܐ ܠܘ ܪܫܢܐ ܕܩܘܪܕܘܝܐ، ܟܐܡܪ ܟܠ إنسان ܟܝܒܗ معاون. ܟܐܡܪ ܟܝܒܗ ܚܕ ܒܕܥܘܝܬܐ ܕܘܥܐ، ܚܕ ܕܘܒܗ حق ܕܒܘܓܪܐ، ܚܕ ܛܘܥܢ ܙܝܢܐ ܒܩܪܥܐ ܕܛܘܪܐ، ܕܣܘܡ ܡܝܕܐ ܠܘ ܥܡܝܕܐ. ܐܘ ܥܕܐ ܐܚܢܐ ܟܝܒܢ ܟܠ ܡܝܕܐ معاونܝܢܐ، ܕܘܥܝܢܢ، ܐܘ ܒܝܢܐ ܘܪܩܬܐ، ܐܘܢܐ ܢܩܐ ܡܬܦܟܪܠܝ، ܐܘ ܡܢܘ ܟܐ ܪܚܡܢܐ ܐܘ ܙܝܢܐ ܘܒܘܐ ܕܡܝܕܢ ܟܝܬܘ ܥܡܬܝ ܒܥܝܘܪ ܕܐܝܢܝ ܣܢܕ ܒܚܘܫܟܘ، ܟܡܝ ܦܝܪܐ ܗܘܐ ܓܢܪܠ ܡܚܪܒܐ ܗܘܐ، ܒܠܟܐ ܚܕ ܫܡܥ ܠܐ ܘܨܦ، ܕܗܘܐ ܐܘܪܢܟ ܐܘ ܥܡܝܕܝ ܡܬܣܘܡ ܛܘܬܘ ܩܪܥܝ ܥܠܘܝܘ ܝܘ، ܡܘܚܐ ܫܘܪܝܟܐ. ܘܒܘܐ ܟܡܝ ܓܓܪ. ܘܒܘܐ ܓܓܪ، ܡܝ ܡܣܥܕ ܡܠܐ ܕܠܘ ܝܡܝܢܟ ܕܡܩܛܘܠܐ ܩܫܥܝܠܢ، ܠܐ ܡܣܬܗܠܐ ܕܣܘܕ ܘܝܠܐ. ܡܠܢ ܐܝ ܫܠܝܚܘܬܐ ܠܐ ܬܝܘ ܛܘܬܘ، ܘܐܝ ܕܪܒܐ ܟܬܘܝܐ ܚܕܝܘܬܐ، ܘܚܙܝܠܘܟ ܦܬܪܟܘ، ܡܪ ܒܢܝܡܝܢ ܫܡܥܢ، ܟܝܒܘܟ ܡܚܟܬ ܠܢ ܒܠܟܐ ܕܘܟܪܢܐ ܕܝܕܗ ܗܘܐ ܠܝ ܒܘܪܟܬܐ ܕܟܠܢ، ܟܪܝܘ ܡܝܕܐ ܥܠ ܠܘ ܦܬܪܟܢܐ ܡܣܡܠܗ ܠܘ ܥܡܐ ܒܘ ܙܒܢܐ ܕܝܕܗ. ܐܠܗܐ ܡܚܣܐ ܠܗ ܐܘ ܕܡܝܕܐ ܗܘܐ ܕܪܒܐ ܐܠܢ ܠܘ خلاص، ܦܛܪܝܪܟܘ ܫܡܥܘܢ ܒܢܝܡܝܢ، ܘܐܓܐ ܦܛܪܘܣ ܗܘܚܐ، ܕܩܡ ܠܢ ܓܝܣܘ، ܐܫܡܐ ܐܣܘܪ ܘܟܠܕܘ ܘܥܡܝܕܢ، ܡܠܝ ܝܠܦܘܢܘ، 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 ܥܡܢܝ ܠܐ ܬܘܝܢܐ ܢܘܟܪܘܝܐ، ܐܬܝܠܢ ܓܢܪܠ ܡܫܡܗܐ ܡܝ ܪܘܣܝܐ ܘܢܚܝܬܝ، ܐܝܢܐ ܩܕ ܐܓܐ ܦܛܪܘܣ ܟܠ ܟܐ ܫܡܥ ܐܝܢܐ ܩܕ ܐܘ ܦܪܢܣܐ. ܟܬܘܐ ܥܡ ܦܛܪܝܪܟܐ ܫܡܥܘܢ، ܟܬܘܐ ܚܣܝܐ ܒܝ مسألة ܗܘܠܡܕܝܐ ܕܦܪܘܠܐ ܕܣܡܝܠܢ دولة ܣܘܪܝܝܬܐ ܐܪܬܘܕܘܟܣܝܬܐ ܡܘ ܐܝܪܢ، ܡܐ محبة ܗܘܠ ܡܠܛܝܐ. ܟܬܘܐ حركة ܐܝ ܐܬܘܪܝܬܐ ܠܐ ܬܝܘܡܝܕܐ ܗܘ ܚܕܡܐ ܕܟܡܝܕܬܪܝ ܫܩܣܐ ܕܣܡܘ ܡܝܕܢܘ. ܗܬܐ حركة ܝܘ ܥܕܝ ܕܪܒܘܗܢܝ ܕܟܘܪܕ ܩܐܡܝ ܐܦܘ ܕܡܝܢܐ ܥܕܘ ܗܢܝ ܠܐ ܬܝܘܕܐ ܕܝܘܡܐ. 39 ܟܘܪ̈ܐ ܩܐܡܝ ܚܕ ܥܕܘ محاربة ܘܢܩܪܝܠܘ تاريخ ܐܬܐ. ܫܝܚ ܣܥܝܕ، ܣܗܝܕ ܪܙܐ ܘܩܨܢܝ ܘܕܡܝܢܐ. ܠܢ ܐܘܪܘܦܘܝܢܝ ܡܕܥܪܐ ܐܘ سلاح ܐܬܐ ܥܠܢܐ ܠܗ ܡܩܡܐ ܠܢ ܠܝܪܓܠܐ ܘܡܩܛܠ ܠܗ ܣܡܟܘ ܐܓܐ، ܒܣܡܟܘ ܐܓܐ ܐܘ ܡܚܣܝܘ ܕܘܟܬܐ ܗܘܝܐ ܐܘ ܢܘܗܪܐ، ܦܛܪܝܪܟܐ ܫܡܥܘܢ، ܘܠܘ ܦܛܪܝܪܟܐ ܬܢܐ ܩܛܝܠ ܘܠܘ ܚܣܝܘ ܟܘܗܢܐ. ܠܝ ܪܝܫܘ لازم ܠܘ ܡܘܚܐ ܒܢܘܫܘ. ܚܕ ܡܫܝܚܘ ܗܟܐ ܒܝ ܕܝܢܐ ܠܘ ܡܚܝܠܗ ܒܢܘܫܘ. ܩܚܪܝܬܘ ܪܫܘܡܘܢܘ ܟܘ ܚܘܙܝܢܐ ܐܝ ܣܪܛܐ ܕܘ ܥܡܢܘ ܟܠܢ ܒܓܡܝܐ، ܘܐܝ ܓܡܝܬܢ ܩܘܬܘ ܟܘ ܪܘܚܩܘ. ܟܠ ܕܙܓܡܝ ܗܫܟܫܘ ܓܢܦܠܘ ܒܘ ܒܚܪ ܟܘ ܚܘܙܝܢܐ ܐܘܢܘ ܐܘܦܬܟܪܝܕܝ ܒܠܠܝܘ ܒܝܡܘܡܘ ܒܘ ܐܬܪܘ ܒܘ ܥܡܝܕܝܘ ܟܘ ܟܘܝܘܠܝ ܟܬܠܝ ܚܩ ܡܓܓܢܘ ܡܘ ܥܡܢܘ، ܟܘܢܟܘ ܒܫܡܝ ܟܘ ܡܓܓܠܝ ܣܘܪܝܘܝܘܢܘ، ܐܝܢܐ ܩܕ ܡܓܓܘܠܝܢܐ ܟܘ ܣܘܟܪܝܐ ܬܪܥܐ ܕܬܠܒܙܝܘܢܐ ܩܘܡܢ، ܟܬܠܝ ܒܘܥܘܢܐ ܩܚܪܝܬܘ ܟܝܘܠܝ غلبة ܒܪܘܚܝ. ܘܓܘܫܡܝܕܝ ܠܐ ܬܝܘܡ ܣܥܬ. ܥܕܘ ܣܡܠܝ ܗܢܘ، ܓܙܝܢܘ ܓܣܡܢܐ ܒܘ ܒܝܬܘ ܣܪܛܘ ܠܘ ܥܡܢܘ. ܡܪܝ ܓܝܘܪܓܝܣ، ܗܡ تصادف ܗܘܝ، ܘܦܟܪܝܕܝ ܘܥܡܝܕܝ ܘܐܬܪܝܕܝܘ. ܬܝܚܐ. ܟܘ ܟܘܝܘܠܝ ܒܘ ܡܝܕܢܐ ܐܢܐ ܩܕ ܟܣܡܢܘ ܩܪܝܬܝܟ ܠܘ ܡܬܓܚܘܝܐ ܩܠܝ ܡܐ ܡܣܘ ܝܐ ܡܐ ܢܝܠ ܓܢ، ܐܢ ܡܐ ܐܨܠܢ ܒܠܘܛ، ܘܐܘܐ ܒܪܘܬ ܩܫܘܕܢ ܚܡܪ ܥܡܝܫ ܡܐ ܡܢܝܘ. ܝܐ ܡܢ ܐܘܐ ܒܪܘܬ ܒܝ ܚܘܪܝܚܘ. ܚܫܐ ܕܘ ܟܪܡܝܕܘ ܗܢܝ ܣܟܪܐ ܘܬܪܥܘ ܟܘܡܢܘ ܠܚܘܪܘܢܝ ܠܢܘ ܐܬܘܪܘ ܣܝܢܐ ܩܘܬ. ܟܘ ܫܒܗܝܢܐ ܠܡܫܝܚܘ ܐܝ ܕܪܒܘ ܣܡܐ عجوبات ܕܣܘܟܪܝ ܘܐ ܝܘܕܘܝܐ ܘܬܪܥܘ ܠܘ ܡܗܝܡܢܝ ܘܐ ܠܘ ܛܘܪܢ ܘܐ ܢܘܫܐ ܥܘܒܪ ܡܗܝܡܢ. ܘܚܬ ܠܘܦܘ ܡܝܣܢ ܥܙܬܢ ܠܘܦܘ ܐܡܝܕܐ ܡܐ ܒܪܝܬܘܣܬܐ. ܥܕܘ ܐܘ ܙܒܢܢܘ ܕܗܘܝܠܢ قابطين ܓܡܝܐ ܐܘܐ ܒܢܢܘ ܝܘ. ܐܘܢܘ ܠܘ ܡܝܕܐ وصف، ܟܘܕܥܝ ܟܘ ܡܘܚܝܢܐ ܒܥܕܘ ܩܫܐ ܕܚܘܙܝܠܝ ܒܚܘܫܒܘܢܝܐ ܓܥܘܝܩܐ ܡܝܢ ܚܠܒܘܟܝ ܢܘܫܐ ܚܘܬܝ ܕܟܘ ܪܘܚܡܝ ܟܘܗܢܘܬܘ ܠܝܬ. ܐܝܢܐ ܩܕ ܣܘܡܝ وظيفة ܠܘ ܡܬ ܟܘ ܣܡܢܐ ܩܪܝܬܝܟ ܣܬܝ ܡܬ ܟܘ ܪܘܚܡܢܐ ܟܘ ܣܡܢܢܐ ܩܪܝܬܝܟ. ܐܘܢܘ ܡܘ ܡܝܕܐ ܕܠܘ ܪܒܝܕܢ ܡܫܝܚܘ ܡܘܠܦ ܠܗ ܠܢ ܟܣܡܢܐ امتحان. ܒܐ ܐܘ ܡܨܠܝܘܢܘ ܝܘ، ܐܘ ܥܕܐ ܝܘ. ܚܕ ܓܘ ܝܘܡܐ ܡܠܝ ܠܘ ܟܬܘܐ ܚܕ ܕܛܝܐ، ܟܘܡܪ ܗܟܐ ܬܘܬ ܡܨܠܝܘܢܘ، ܟܘܡܪ ܠܢ ܕܬܐ. ܟܘܡܪ ܐܒܪܝ ܬܘܬ ܡܨܠܝܘܢܘ ܡܚܘܝ ܒܝܢܐ ܠܘܟ ܠܐܠܗܘ ܡܩܛܘ ܗܬ ܠܐܠܗܘ. ܟܘܡܪ ܗܝܘ ܐܠܘܟ ܠܐܠܗܘ ܟܘ ܛܠܒܬ ܡܚܘܝ ܪܘܚܘܟ ܠܐܠܗܘ ܒܝ ܡܩܛܘ ܗܬ ܠܘ ܡܚܘܬ. ܡܫܝܚܘܣܬܐ ܡܠܝ ܗܬܐ. ܐܝ، نعم. ܐܘܡܪܘܢܘ ܟܘ ܒܥܢܐ ܣܢܬܝܐ ܡܝܢܘܟ. ܐܢܐ ܩܚܢܐ ܟܒܥܝܢܐ ܣܢܬܝܐ محدودة. ܠܡܫܝܚܘܣܬܐ ܡܠܝ ܬܪܝ ܬܘܢ ܒܠܒܘ ܨܦܝܘܢܘ ܕܬܠܘܬܘܢܘ ܥܠܘ ܡܫܝܚܝ ܥܠܘ ܓܒܢ. ܟܠܐ ܡܐ ܥܡܠܝܕܐ ܟܘܡܪ ܘܝ ܠܘܢܐ ܡܦܝܪܝܕܐ ܓܡܝܕܐ. ܘܡܘ ܡܓܠܝܢ ܟܘܡܪ ܘ ܪܥܝܘ ܛܒܘ ܟܘ ܒܝ ܪܘܚܟ ܡܘ ܩܛܥܘ. ܚܘܪ 2000، 3000 كيلومتر ܟܝ ܒܝ ܟܘܙܐ ܒܝܢܐ ܡܝܢܬ ܘܒܝܢܘ ܐܕܡܘ. ܟܘ ܒܝ ܡܘܪܠ ܘܟܘ ܙܘܝܪ ܘܟܘ ܣܘܡ ܐܘ ܓܘܪܘܝܕܐ ܕܝ ܒܒܘܬܘ ܕܝ ܪܥܝܘܬܘ. ܦܛܪܝܪܟܘ ܚܢܘ ܟܠܗ ܛܘܝܢܐ ܬܘܕܝ ܐܠܗ ܒܣ ܚܢܘ ܕܟܘ ܩܘܪܐ ܠܚܕܘܝܬܘ ܕܗܘܝܠܢ ܟܪܐ. ܐܝܢܐ ܩܕ ܗܘ ܐܪܒܥܐ ܚܡܫܐ ܚܘܢܘܢܐ ܕܠܘ ܣܝܡܝ ܒܕܘ ܒܒܬܐ، ܟܘܡܪ ܐܝ ܚܕܘܝܬܘ ܩܘܐ ܟܘܝܘ ܒܪܠܟ ܒܝܪ ܩܘܐ ܕܘܓܪ ܠܟܘܢ ܡܝܕܐ. ܫܘܒܩܘܢܘ ܡܟܠܢܘ ܚܒܪܬ ܒܘ ܫܟܪ، ܟܪܝܘ. ܐܘ ܦܛܪܝܪܟܘܣ، ܐܝ ܩܕܝܫܘܬܝܕܐ، ܡܘܪܢ ܡܪܝ ܐܝܓܢܬܘܣ ܐܦܪܝܡ ܬܪܝܘܢܘ. ܡܓܪܒ ܠܗ ܢܐ ܩܕ ܡܘܬܘܐ ܥܠ ܚܕܘ ܛܒܠܝܬܘ ܐܓܒܐ، ܘܠܘ ܠܐܬܢ ܟܠܗ. ܠܐܬܢ. ܘܚܕ ܪܘܚܡ ܐܘ ܥܡܝܕܐ ܓܙܐ ܥܡ ܐܘ ܦܛܪܝܪܟܝܕܐ. ܘܚܕ ܠܘ ܪܘܚܡ ܐܘ ܥܡܝܕܐ، ܘܕܠܙܐ ܥܡ ܐܘ ܦܛܪܝܪܟܝܕܐ، ܛܪܘ ܐܘ ܥܡܘ ܕܒܐ ܐܘ ܦܘܢܘܝܘ ܕܘ ܓܒܐܘ. ܐܚܢܐ ܐܘ ܥܡܘ روحاني ܚܕ ܡܠܬ ܩܝܣܪ ܩܝܣܪ ܕܐܠܗܘ ܠܐܠܗܘ. ܗܝ ܡܠܘܟ ܐܝ روحاني ܘܐܝ سياسي ܒܢ ܐܬܪܘܬ ܕܘ ܡܥܪܒܘ ܠܟ ܡܗܠܟܝ، ܒܣ ܟܝܬ ܡܝܕܐ. ܟܘܬܠ ܒܘܠܝ ܒܐܠܡܢܝܐ، ܐܝܢܐ ܩܕ ܟܬܘܐ ܐܠܡܢܝܐ ܡܒܠܒܠܬܘ، ܐܝ ܬܘܬܘ دائما ܡܝܐ ܐܘ ܟܪܝܬܝܟܬܐ، ܐܘ ܦܘܕܘ ܕܟܝܬܘ ܒܝ سياسة، ܡܩܪܫܝܘܐ، ܡܕܚܠܝܘܐ، حتى ܗܘܠ ܐܕܝܘܡܐ، ܐܝ ܥܕܬܘ ܕܐ ܦܘܪܘܬܣܬܐ، ܕܐ ܟܬܘܠܝܟܬܐ ܒܐܠܡܢܝܐ. ܟܬܐ وكيلة ܕܝ ܦܘܠܝܛܝܟ، ܫܕܪܐ ܚܕܐ ܐܝܙܓܕܐ ܩܨܬ، ܡܢܝܘ ܟܘ ܚܝܪܝ ܥܠ ܐܝ سياسة ܕܐܠܡܢܝܐ ܡܣܘܝܬܘ ܝܘ، ܒܘ ܕܪܒܘ ܕܝ ܡܫܝܚܘܝܬܘ ܝܘ، ܐܘ ܠܐܬ ܝܘ. ܝܥܢܝ، ܠܡܝܢܐ دائما ܐܝ ܪܘܚܘܢܘܝܬܘ ܠܐ ܬܠܐ ܫܘܓܠܘ ܒܝ سياسة. ܗܝܘ ܡܠܝ، ܐܘ ܥܕܐ ܐܚܢܐ بالخاصة ܥܡܘ ܗܢܝ 2000 ܫܢ̈ܐ، ܐܝ ܝܘܪܕܝܝܕܢ ܐܝ ܪܒܬܐ ܥܕܬܘ، ܕܘܡ ܠܝ ܟܬܠܝ ܚܒܪܘ ܟܘܡܢܘ. ܐܘ ܥܕܘ ܩܘܡ ܡܘ ܓܒܐ، ܐܝ ܥܕܬܘ ܕܠܘ ܡܥܘܢܘ ܠܐ ܬܠܐ chance. ܗܬܐ ܠܘ ܟܘܡܝܢܐ ܠܐ. ܣܝܡܝ ܒܕܝܕܐ. ܐܠܗܐ ܦܬܚ ܥܘܢܝܗܝ. ܒܫܪܪܐ ܐܢܐ ܚܙܐ ܠܝ ܟܗܢ̈ܐ، ܟܗܢ̈ܐ ܚܣܝܐ ܡܪܗ ܦܠܢ ܡܕܐ، ܡܪܗ ܗܬ ܡܢ ܗܬ. ܡܐ ܟܝܬ ܒܬܪ ܟܝܬܘ ܟܗܢܐ، ܐܝ ܩܘܬܐ ܪܒܕܐ ܚܣܝܐ. ܟܬܐ ܥܫܪܝܘܬܐ ܐܚܘܝ ܡܫܓܠܝܢ ܪܣܝ، ܐܢܐ ܠܟ ܙܘܥܢܐ ܠܟ ܡܝܢܐ ܟܦܢܐ ܠܥܡܘ. ܐܝ ܚܩܝܩܐ ܐܢܐ ܩܘܒܢ ܡܟܝ ܒܣܡ ܓܢܝ ܡܣܘ، ܘܕܐ ܚܒܪ̈ܘܢܝ ܕܝܢܐ ܩܕ ܠܐ ܩܝܡܝ ܡܩܘܡܐ. ܘܟܐ ܚܘܙܝܢܐ ܟܐ ܫܡܥܘܬܘ، ܠܟ ܣܝܡܝ ܒܕܝܕܐ. ܐܠܗܐ ܦܬܚ ܥܘܢܝܗܝ. ܟܒܥܝ ܡܩܠܒܝ ܠܗ ܕܘܡܪܐ ܪܡܘܝܐ ܐܢܐ ܚܕ ܚܣܝܐ ܝܘܪܟ. ܚܙܐ ܠܗ ܚܒܪܐ ܕܩܫܐ ܕܢܚܐ، ܟܐ ܡܒܪܡ ܠܗ ܡܦܠܛ ܠܗ ܒܚܫܟܐ. ܟܐ ܐܡܪ ܠܦܠܢ ܦܛܪܝܪܟܐ ܡܠܗ، ܠܦܠܢ ܡܠܗ ܐܘ ܪܡܘܝܐ ܝܢܐ. ܐܝܡܐ ܐܘܐ ܒܢ ܡܠܗ ܠܐ ܢܐ ܪܡܘܝܐ، ܒܢܬܝ. ܝܥܢܝ ܠܬܝܘ ܥܝܒܘ ܥܠ ܒܒܘܟ ܕܡܝܢܟܦܬ ܡܚܬܬ ܐܗܐ ܒܢ ܒܒܘ ܪܘܚܢܝ ܒܕܘܟܬܐ ܕܒܒܘܟ ܕܡܠܦܬ ܠܗ ܥܩܠ ܘܕܡܬ ܠܗ ܡܚܬܬ ܠܗ ܕܘܡܪܘܢܘ ܗܘ ܚܢܘ. ܚܕ ܚܢܐ ܐܝܕܢ ܘܚܕ ܚܣܝܐ ܝܘܪܟ. ܐܢܐ ܩܝܡܐ ܣܠܝܕܢ ܗܬܐ ܝܐܒܐ ܢܫܐ. ܐܢܐ ܡܝܪ ܘܐܢܬ ܡܝܪ. ܟܬܠܝ ܫܠܘܡܐ ܠܐ ܡܚܪܒܢܐ، ܟܬܠܝ ܛܘܒܐ ܠܐ ܡܫܝܚܐ ܗܘܐ ܡܥܘܢܘܢܘ ܠܐ ܦܪܨܘܦܐ ܣܦܝܠ ܘܠܐ ܡܚܪܒܢܝܕܢ ܐܝ ܢܘܗܪܝܕܢ ܘܐ ܣܘܗܕܐ. ܕܠܘܟ ܡܝܬܝ ܗܢܟ ܢܝ ܫܪܘܓܝܕܢ ܠܘܕ ܡܘܕܐ ܣܘܗܕܢܝ، ܡܠܝ ܒܟܬܐ ܕܐܠܗܐ ܫܒܩܘ ܡܘܟܪܐ ܒܘܥܘ، ܒܘܥܘ، ܒܘܥܘ ܣܘܪܝܘܝܐ ܚܕܘܝܘܬܘ، ܬܪܘܝ ܦܟܪܝ ܕܚܘܪܡܘܝܐ، ܐܘܢ ܥܡ ܚܘܪܡܘܝܐ. ܬܪܘܝ، ܝܥܢܝ، ܡܕܐ ܕܦܪܫ ܐܘܢ ܩܪܐ ܠܝ ܟܐ ܐܡܪ ܟܘܩܠܝܐ ܝܢܐ، ܝܥܢܝ، ܐܫܘܪ ܐܪܡ ܒܬܪ ܕܟܢܐ ܚܘܢܘܢܐ ܚܕܡ ܒܘܬܐ ܕܒܒܐ. ܘܚܬܝ ܡܬܝܕܢ ܐܝܡܘ ܕܓܠܒܐ ܡܘܬܐ، ܟܝܬ ܐܘܪܪܛܘ، ܟܝܬ ܚܝܬܘܝ، ܟܝܬ ܐܝ ܥܝܬܝܕܢ ܐܝܡܘ ܕܡܘ ܥܝܬܘܬܐ ܡܠܝ، ܝܥܢܝ، ܛܥܝܢܐ ܪܘܚܢ. ܐܚܢܐ ܡܕܐ ܕܦܪܫ ܫܘܥܐ ܡܢܘ ܠܝܬ ܐܒܕܢ ܡܕܐ ܚܕܘܝܘܬܘ ܕܦܪܫ ܫܘܥܐ ܡܢܘ. ܐܕܝܘܡ ܡܟܝܬܘ ܢܫܐ ܟܡܝ ܐܚܢܐ ܠܘ ܟܦܝܢܐ ܡܝܢܢ ܘܠܘܓܐ ܒܐܬܪܘ. ܐܚܢܐ ܥܡ ܐܝ ܛܝܘܬܐ ܠܐ ܝܘܢ ܥܝܫܝܢܐ. ܘܥܠ ܐܘ ܡܕܢܐ ܡܟܡܬ. ܐܝ ܛܝܘܬܐ ܗܪܟܐ ܝܘ. ܐܝ ܛܝܘܬܐ ܗܪܟܐ ܚܘܪ 2000 ܫܢ̈ܐ ܦܝܫܝܢܐ ܟܐ ܐܬܝܘ ܠܪܟܣ ܕܡܫܝܚܐ، ܟܐ ܡܠܘܟ ܐܠܗܐ ܡܢܘ ܡܪܘܐ ܠܘ ܥܡܐ ܕܘ ܒܢܝ ܝܣܪܝܠ، ܘܥܡ ܐܝܕܢ ܗܩܐ ܩܪܘܝܘ ܝܘ. ܘܡܪܘܐ ܠܝܢܐ ܩܕ ܕܥܘܓܘܬܘ ܐܚܬܘܬܘ ܓܡܫܠܬܢܘ ܐܢܘ ܐܬܘܪ̈ܝܐ ܥܠܝܟܘ. ܘܡܪܐ ܐܫܘܪ ܐܠܗ ܗܢ ܕܝܢܝ. ܐܢܘ ܐܬܘܪ̈ܝܐ ܚܛܪܘ ܕܐܠܗܐ. ܐܢܐ ܩܐ ܟܐ ܐܡܪܘܟ ܡܕܐ ܒܘܥܘ ܛܘܣܬܝ ܕܡܠܘܟ، ܐܝ ܚܛܝܬܘ ܕܘ ܥܡܢܘ، ܢܫܐ ܠܘ ܚܠܩ ܠܗ ܐܢܣܢ ܠܚܛܝܬܘ، ܒܣ ܟܐ ܚܘܙܬ. ܟܐ ܚܘܙܬ ܐܘ ܥܡܢܘ ܒܝ ܕܪܒܢܐ. ܓܘܪܘ ܗܘ ܟܝܬ. ܐܘ ܙܠܡܐ ܡܫܟܠ ܝܘ، ܘܐܝ ܦܝܪܐ ܡܫܟܠ ܝܘ. ܐܘ ܐܠܗܐ ܗܬܐ، ܗܘܝ ܐܘ ܙܘܩܬܐ، ܘܐܠܗܐ ܠܘ ܟܐ ܡܣܡܚ. ܐܘ ܐܢܣܢ ܚܛܘ. ܠܐܠܗܐ ܡܠܝ ܠܘܟ ܗܬܐ ܚܛܪܘ ܡܐܠܗܐ، ܡܫܝܥܘ ܠܗ ܠܪܟܐ ܓܦܝܫܘ ܒܝܡܐ ܫܠܡܢܘܬܘ. ܐܝ ܕܪܒܘ ܠܘܟ ܥܝܫܬ 2000 ܫܢ̈ܐ ܥܕܘ ܟܝܬ ܗܪܟܐ ܛܝܘܬܘ، ܟܝܬ ܢܫܘܬܘ ܒܪܟܘܬܢܟ. ܗܪܟܐ ܠܝܬ ܐܢܣܢ ܫܡܘ ܚܒܪܘ ܕܢܟܦܘܬܘ ܘܥܝܒܘ ܘܐܢܣܢܬܝܐ ܠܝܬܘ ܗܪܟܐ. ܟܡܝܢܐ. ܟܡܝܢܐ ܗܘܠ ܕܟܝܬܘ ܛܘܐ ܒܝܪܘ ܩܝܡܬܘ ܠܝܬ. ܐܝ ܟܘܢܐ ܥܝܬܘܬܢܝܢܐ ܩܕ ܡܥܡܪܐ ܚܘܪ ܚܠܝܐ ܣܝ ܡܢܗ ܟܠܗ ܡܢ ܘܡܢ. ܕܝܕܢ ܣܝ ܟܠ ܡܐ ܡܬܪܘܬ، ܥܝܬ. ܒܝܘ ܡܘܬܐ ܕܘ ܨܡܘ ܪܒܘܢܐ ܘܩܕܝܫܘ، ܘܒܝܘ ܡܘܬܢܝ ܣܬܐ ܐܬܝܠܢ ܛܝܒܘ ܡܘܛܘܪܘ ܒܣܝܡܘ، ܩܡܠܢ ܥܠܝܡܘ ܡܘܪܝܦܝ، ܕܗܘܝ ܕܝܪܘܝܘ ܒܕܝܪܘ ܕܡܪ ܐܘܓܝܢ، ܘܡܪ ܐܘܓܝܢ ܐܘܪܝܫܘ ܕܩܕܝܫܐ ܕܘ ܛܘܪܘ ܟܐ ܡܚܫܘ، ܘܐܨܠܘܬܝܕܐ، ܗܘ ܢܡܘ ܥܡܘ ܣܘܪܝܘ ܟܠܗ، ܕܡܕܥܪ ܦܘܬܐ ܠܘ ܐܬܪ، ܠܘ ܛܘܥܝ ܐܬܪܝܕܐ. ܗܘ ܒܪܝܟܘ ܠܝ ܥܝܬܘ ܣܘܪܝܘܬܘ ܘܠܝ ܩܪܬܝܕܐ. ܐܚܢܐ ܟܠܢ ܚܕܘܚ ܩܪܬܘܢܐ ܕܗܘܝܢܐ ܦܗܘܡܐ ܟܝܕܘ ܐܝ ܥܝܠܝܕܝ ܕܘ ܒܝܬܘ، ܟܝܬܘ ܥܝܠܐ ܕܝ ܥܡܘܡܝܐ. ܒܣ ܐܘ ܥܡܝܕܝ ܐܝܟܘ ܕܗܘܐ ܐܝ ܚܐܪܘܬܝܕܐ. ܠܐܙܡ ܫܝܠܝܢܐ ܥܠ ܚܐܪܘܬܘ ܕܚܕܘܕܐ. ܘܟܐ ܛܠܒ ܫܠܘܡܐ ܡܪܟܐ ܠܐ ܡܚܪܒܘܢܝܕܢ ܡܢ ܫܡܘ ܕܟܢܐ، ܗܢܟܢܐ، ܐܡ ܡܠܐܟܐ ܡܚܦܕܬܐ، ܬܪܘ ܢܝܟܘ ܬܘܢ ܟܘܡܢܘ ܫܩ ܙܝܢܐ ܩܕ ܡܘܕܘ ܟܦܢܝܕܐ ܙܐ ܡܩܛܠ ܪܘܚܐ ܠܟܘܐ ܚܝܢ ܕܥܡܘ. ܚܒܪܘ ܕܚܝܢܐ ܠܡܝܢܐ ܠܚܕܘܕܐ. ܚܒܪܘ ܕܚܝܢܐ ܐܢܓܚ ܚܐ ܐܘ ܥܡܝܕܐ ܙܐ ܡܩܛܠ ܡܚܢ ܠܥܝܪ، ܒܣ ܟܬܠܘܟ ܪܢܝܘ ܓܙܘܟ ܥܡ ܩܘܡܘܢܝܣܬ ܓܙܐ ܥܡܢܘ ܟܠܘܟ ܚܕ ܦܪܬܝܘܢܐ ܦܪܬܝ ܠܡܝܢ ܚܒܪܘ ܠܡܝܢܐ. ܡܢ ܟܡܬ ܥܠܢܝ ܕܟܡܝ ܐ ܟܘܪܕ ܟܘ ܓܒܪܝ ܐ ܣܘܪܝܘ ܠܝ ܥܣܟܪܝܐ. ܐܝ ܓܒܪܝܐ ܠܐ ܬܝܘ ܛܘܘ، ܒܣ ܦܪܘܦܓܢܕܐ ܕܟܘܐ. ܠܐܢܘ ܬܡܘ ܠܘ ܚܙܐ ܠܝ ܟܝܬ ܕܗܘܐ ܡܕܘܢܝܢܐ ܩܕ ܗܘܐ ܕܒܡܥܝܩܘܬܘ، ܟܝܬ ܓܒܪܐ ܛܘܘܐ ܒܪܝܕܘܟ ܘܐ ܚܘܢܝܕܘܟ ܠܡܕܘܢܐ ܚܝܫܬܘ ܕܘ ܦܪܡܢ. ܕܡܝܢܐ ܐܘ ܡܚܣܝܘ ܕܘ ܡܣܚ ܕܘ ܥܡܘ ܡܬܘܪܐ ܡܗܙܡܐ ܦܘܠܛܐ ܒܬܪܝܐ ܒܟܡܬ ܒܚܛܪܘܬܐ. ܗܢܝ ܒܠܟܝ ܟܘܕܥܝ ܘܕܪܕܘ ܥܡܬܐ ܘܟܝܘܬܐ ܡܝ ܢܘܦܩ ܘܡܐ ܗܝ ܒܢܡܘܣܝܢ ܚܫܐ. ܡܕܡ ܡܝܬܘܬܘ ܠܘܓܠ ܒܢܡܘܣܝܐ ܩܘܡܘ ܒܢܡܣ ܡܘܬܘ ܬܡ ܗܘ ܡܩܛܝܠܘ ܛܘܝܘ. ܐܢܐ ܩܝܦܘ ܟܝܬܘ ܦܪܘܦܘܓܢܕܐ. ܐܘܢܘ ܠܓܡܬ ܝܩܢܘ ܕܘܪܘܢܘܝܐ ܗܘܐ ܡܢ ܕܗܘܐ ܟܘܒܥܢܘ ܒܡܕܥܘ ܕܣܝܡܘ ܡܝܕܐ ܟܘ ܬܟܬܘܪ ܟܘܡܪ ܚܣܝܘ ܚܢܐ ܘܡܚܣܝܘ، ܐܘܡܪ ܐܘ ܩܫܘ ܦܠܓܘܝܘ ܩܘܛܠܝ ܐܘ ܟܘܗܢܘ. ܟܘܡܪ ܡܠܐ ܗܘܐ ܟܘܗܢܘ ܗܘܐ. ܬܘܐ ܦܠܓܘܝܘ ܩܘܛܠܝ ܕܝܢܐ، ܘܬܟܬܘܪ ܦܠܓܘܝܘ ܩܘܛܠܘ ܟܝܘ، ܐܘܡܪ ܪܫܘ ܕܥܡܘ ܣܬܝ ܡܢ ܕܣܘܡ، ܕܘ ܥܡܘ ܕܡܝ ܒܡܐ ܡܟܝ ܒܢ ܣܝܡܝܢܐ ܐܓܝܘ ܡܠܟܘܝܘ، ܠܝ ܒܢ ܣܝܡܝܢܐ، ܐܘܡܪ ܥܡܘ ܕܡܩܫ ܥܡܬܠܘ ܬܘ ܡܝܕܘ. ܡܢ ܗܘܐ ܗܢܘ ܕܡܠܐ؟ ܚܣܝܘ ܚܢܐ ܕܘܠܒܢ ܘܚܒܪܝ ܕܡܚܣܝܘ. ܐܢܐ ܩܐ ܚܢܐ ܟܘܒܥܢܘ ܕܗܘܢ ܗܢܝ ܕܟܘ ܥܒܕܝ ܠܘ ܥܡܘ ܕܘܡܠܝ، ܕܗܘܢ ܐܕܘܥܐ، ܕܗܘܢ ܬܚܝܛܪ ܕܣܝܡܝ عملية ܛܘܬܘ. ܕܘ ܕܝܢܘ ܡܠܐ ܢܥܠܐ ܗܢܟ ܣܝܢܐ، ܗܢܝ ܕܟܢܐ ܕܓܒܐ ܕܠܘܐ ܠܗ ܚܘܨܠܬܘ ܥܩܬܘ، ܕܡܝܕܝ انتقام ܚܕ ܡܠܐ ܡܝܕܐ ܕܗܘܢ ܪܚܘܡܐ. مادام ܒܢ ܪܘܚܝܐ ܩܢܘ ܥܡܘ ܕܦܗܡܝ، ܕܗܘܐ شخص جاهل ܡܝܕܐ ܣܬܝ ܕܡܫܓܠ ܡܝܕܐ، ܕܗܘܢ ܬܚܝܛܪ ܕܡܢܝܚܝ، ܠܘ ܩܘܛܠܝ ܥܡܘ. نعم فايق منه ܡܪܐ ܟܘ ܠܙܡ ܠܝܡ ܬܠܘܬܘ ܡܝܕܘܢܐ. ܐܘܡܪ ܟܘ ܠܙܡ ܘܩܢܝܘ ܕܘܟܬܘ، ܝܥܢܝ ܟܘ ܠܙܡ ܢܘܫܐ بعقل، ܝܕܘܥܐ. ܘܪܣܬܝܐ، ܐܝܢܐ ܩܕ ܠܘ ܟܬܘܬ ܪܣܬܝܐ ܬܘܪܘ ܩܠܡܐܘ. ܚܒܪܘܟ. ܘܐܦ ܙܘܪܘ، ܕܘ ܙܪܘܥܘ، ܝܥܢܝ ܟܘ ܠܙܡ شخص ܕܙܪܥܝ، ܘܩܢܐ ܛܘܪܐ ܕܡܝܕܐ ܒܬܪ ܪܘܚܘܟ، ܘܟܘ ܠܙܡ ܡܝܕܐ ܚܢܐ ܢܘܣܬܐ ܡܢ ܘܕܐ ܬܠܘܬܘ، ܡܠܐ ܟܘ ܠܙܡ ܣܝ ܟܣܬܘ ܕܘ ܬܓܘܪܘ. ܡܠܐ غلبة ܡܝܕܘܢܐ ܡܬܠܐ ܩܕ ܡܠܢ حاكم ܪܡܙܐ ܟܘܡܢܘܟ ܟܠ ܡܝܕܐ ܚܝܪܝܢܐ ܗܟܐ ܥܡܘܢܐ، ܘܥܡܘ ܕܡܝܢܐ ܐܝܘܕܘܝ ܡܠܘܟ ܠܝ ܡܢ ܟܬܘܝܢܐ. ܚܘܪ ܗܢܟ ܣܝ ܒܓܘܠܘܬܘܝܢܐ نافقة شخص ܒܓܘܠܘܬܐ ܡܫܬܐ ܣܝ دولة. ܬܝܘ ܕܘ ܗܝܬ ܣܠܘܐ ܟܡܝ ܩܪܐ ܕܘ ܐܝܕܝܘܠܘܓܝܬܐ. ܣܡܠܗ ܦܝܠܢ دولة ܗܪܟܐ. ܟܬܘ ܠܗ ܟܬܘ. ܐܚܢܐ ܟܬܠܢ شخصات ܟܦܐ ܟܬܒܝ ܟܬܘ ܥܠ دولة ܣܘܪܝܝܬܘ ܐܕܝܘܡܐ؟ ܟܘܡܢܘ، ܝܥܢܝ ܚܘܪ ܐܝܢܐ ܩܐ ܕܒܥܝ ܕܠܘܢ ܡܙܘܪܐ ܟܝܬܠܢ ܟܠܐ ܕܒܝܢܐ ܐܒܪܗܝܡ ܣܘܢ ܟܝܒܐ ܟܘܬܘ، ܗܠܘ ܢܥܡܘ ܟܝܒܐ ܟܘܬܘ، ܟܝܬܘ غلبة ܪܝ ܒܪ ܒܒܝ. ܬܪܘ ܟܬܒܝ. ܟܬܠܢ غلبة ܟܬܠܢ. ܣܡܝܢܐ ܩܪܝܬܘ ܠܘ ܥܡܘ ܝܐ ܐܕܘܥܐ ܕܟܬܠܢ، ܬܪܘ ܣܝܡܝ ܠܢ ܟܬܘ. ܟܒܥܝܠܢ ܐܬܪܘ. ܗܘ ܩܘܪܝܢܘ ܠܚܕܘܝܘܬܘ ܟܘ ܛܘܠܒܢܘ ܗܐ ܥܕܘ ܥܠ ܘܪܩܘ ܗܐ ܟܘ ܛܘܠܒܢܘ شخص ܕܘܬܐ ܕܟܬܒܝܢܐ ܐܫܘܪ ܘܐܪܡ ܕܒܘܕܝܢܐ ܒܚܕܘܝܘܬܘ ܩܡܦܢܝܐ. ܠܐ ܒܘܝܕܘܢ ܚܘܪ. ܗܐ ܟܠ ܫܒܬܘ ܟܠ ܝܪܚܘ ܚܘܙܐ ܕܐܝܩܐ ܘܠܝܬܐ ܡܩܝܡܘܠܝ ܥܠܝ ܪܓܠܘ ܒܘܫ ܒܗܘܪܘ ܕܝ ܣܘܪܝܘܝܬܘ ܕܘ ܥܡܝ ܕܝܘܐ ܣܘܪܝܘܝܘ. ܬܘܕܝ ܐܠܘܟ ܘܗܘܝܠܢ ܫܓܠܝܐ ܕܒܠܟܝ ܐܫܡܘ ܡܘܪܚܘܡܘ ܕܘ ܥܡܘ، ܝܐ ܡܢ ܕܘ ܡܢ ܬܪܘ ܥܡܘ ܒܣܡܚ ܠܝ. ܐܘ ܚܛܘܝܘ، ܟܢܩܐ. إنسان ܕܠܘ ܓܠܛܘ ܠܝܬ، ܘإنسان ܛܘܘ ܕܝܘܠܦ ܡܦܘܠܝ ܕܝ. ܗܘܝܠܢ ܦܘܠܐ ܘܓܬܘܝܠܢ ܡܣܡܚܝܢܐ ܚܕܘܕܐ، ܘܬܘܕܝ ܐܘܢܘ ܦܪܨܘܦܘ ܚܕܘܡܘ ܕܘ ܥܡܘ ܣܘܪܝܘܝܢܘܢ. ܠܝܬ ܣܝܕܝ فرق ܕܓܡܝ ܘܒܫܝܡܐ ܒܘ ܡܠܝ ܠܘܟ ܢܩܐ ܚܪܝܬܘ ܣܝܕܝ ܟܠܗ ܚܢܐ. ܬܘܕܝ. ܐܠܘ ܥܡܘ، ܫܠܘܡܐ ܠܘ ܥܡܘ ܣܘܪܝܘܝܘ ܟܘܠܗ. ܬܘܕܝ. ܘܠܘ ܥܡܝ ܕܢ ܕܪܡܢ ܗܘܪܣܬܝ.